ရခိုင်ခေါင်းဗုံး ဘယ်ဖားရှာရခမ်း၏ အဓိပ္ပာယ် အားလုံး သာလည်စွာပါနန့်။ ကျွန်တော်ရို့ ရခိုင်လူမျိုးရို့မှာ အင်္ကျီကို ဘယ်ဖားတောင် ဖုံးပြီးကေ မမထဘင်ကိုလည်း ဘယ်ဖားပုံစံ ထားလို့ ဝတ်ကတ်ပါရေ။ ဒေရခိုင်ခေါင်းဗုံး ဘယ်ဖားရှာရခမ်း၏ အဓိပ္ပာယ်ကို သိရေသူတိ ဟိန်းရေပိုင် မသိရေသူတိလည်း ဟိန်းကတ်ပါဖို့နန့်။ ယင်းအတွက်နန့် ရှမ်းမျိုးတိအတွက် ဗဟုသုတအဖြစ် ရခိုင်သူရခိုင်သားတိုင်း သိထားသင့်ရေ မျိုးရိုးစဉ်လာ၏ ဓလေ့ထုံးစံတစ်ခု ဖြစ်တေ ရခိုင်ခေါင်းဗုံး ဘယ်ဖားရှာရခမ်း၏ အဓိပ္ပာယ်ကို အကျွန် ဒေနေ့ ဒေဗီဒီယိုမှာ မျှဝေတင်ဆက်ပေးလိုက်ဖို့ ဖြစ်ပါရေ။ အားလုံး ဆုံးအောင်ထိ နားထောင်ပေးကတ်ပါ။ ရခိုင်လူမျိုးရို့မှာ ခေါင်းဗုံးစ ဘယ်ဖားကို ရှာခမ်းစွာ ဗုဒ္ဓမြတ်စွာဘုရားရှင်နန့် နောက်တော်ပါ သံဃာတော်များ သင်္ကန်းဝတ်ပုံကို ဘယ်ဖားပခုံးမှာ တင်လို့ ဝတ်ထားစွာကို သဘောကျ ကြည်ညိုလေးစားသောကြောင့် ဒေယ အင်္ကျီ ခေါင်းဗုံး ထဘီများကို ဘယ်ဖားကို ရှာလို့ ဝတ်ဆင်ထားကတ်စွာ ဖြစ်ပါရေ။ တစ်နည်းပြောဖို့ကေ ဗုဒ္ဓမြတ်စွာဘုရားရှင် သင်္ကန်းဝတ်ဆင်ပုံကို အတုယူထားပြီးကေ ဝတ်ဆင်ထားကတ်စွာလို့လည်း ပြောလို့ရပါရေ။ ရခိုင်လူမျိုးရို့ ခေါင်းဗုံးစ ဘယ်ဖားကို ရှာစွာက အခုမှ မဟုတ်ပါ။ ရခိုင်နိုင်ငံတော် တတိယဒင်္ဂဝတီခေတ် စိန္ဒသုရိယ ပရမမင်း လက်ထက်က မဟာသက္ကရာဇ် 123 ခု BC 569 ခုမှာ ဗုဒ္ဓမြတ်စွာဘုရားရှင် တတိယဒင်္ဂဝတီကို ကြွရောက်လာခရေ အချိန်ကပင် စခတ်စွာ ဖြစ်ပါရေ။ ယင်းမတိုင်မီ ရခိုင်လူမျိုးရို့စွာ ခေါင်းဗုံးကို ဘယ်ဖားတစ်မျိုး ညာဖားတစ်မျိုး ရှာလို့ ဖုံးခတ်ကတ်ပါရေ။ တစ်သမတ်တည်းစွာ မဟိန်းခတ်ပါ။ မြတ်စွာဘုရားရှင် တတိယဒင်္ဂဝတီ ဖားရခိုင်ပြည်ကြီးကို ကြွရောက်လာရေခါ ဗုဒ္ဓမြတ်စွာဘုရားရှင်နန့် နောက်တော်ပါ ရဟန်းသံဃာတော် အားလုံးရို့သည် သင်္ကန်းကို ရောင်တူ ဝတ်ဆင်ထားပြီးကေ ဝတ်ပုံပုံစံကလည်း အားလုံး တစ်တူတည်း ဘယ်ဖားပခုံးမှာ တင်ပြီး ဝတ်ပုံထားကတ်စွာကို ဣန္ဒြေ ရှုံးနိမ့်ခြင်းကို မျှော်မှန်းသောကြောင့် ကြည်ညိုသဒ္ဒါပွားလို့ ဒင်္ဂဝတီပိုင်ရှင် စိန္ဒသုရိယ ပရမမင်းက အမိန့်တော်တစ်ခုကို ထုတ်ပြန်လိုက်ပါရေ။ အမိန့်တော်က ဇာလဲဆိုကေ ငါ၏တိုင်းပြည်မှာ ဟိန်းရေ တိုင်းသူပြည်သား အားလုံးရို့သည် ဒေနေ့ကပင် စပြီးကေ အင်္ကျီကို ဘယ်ဖားရောင်ကို ဖုံးပြီးကေ ဝတ်ကတ်ရမည်။ ခေါင်းဗုံးကိုလည်း ဘယ်ဖားပခုံးကို ရှာလို့ ဖုံးကတ်ရမည်။ ဆံထူးနန့် ဆံစကိုလည်း ဦးခေါင်း၏ အနောက်ဘယ်ဖားမှာ ထုံးကတ်ရမည်၊ ရှာကတ်ရမည်။ မမရို့၏ ထဘင်ကိုလည်း ဘယ်ဖားပုံစံ ထားလို့ ဝတ်ကတ်ရမည်လို့ အမိန့်ပြန်တမ်း ထုတ်ပြန်ခတ်ပါရေလို့ သက္ကရာဇ်စက သားငယ်က တစ်ဆင့်တစ်ဆင့် လက်ဆင့်ကမ်းလာကတ်တေ ဓလေ့ထုံးစံတစ်ခု ဖြစ်သောကြောင့် အကျွန် ဒေနေ့ တင်ပြလိုက်ရခမ်း ဖြစ်ပါရေ။ ကဲ ဒေလောက်ဆိုကေ အားလုံး အဆင်ပြေလိမ့်မည်လို့လည်း ထင်ပါရေ။ ဒေပိုင် ဗဟုသုတ ရစေရေ ဗီဒီယိုရှည်တိကို ကိုယ့်မျက်စိထောက် မမြင်အောင်ပြဆိုကေ 5 မိနစ်လောက် အချိန်ကုန်ခံပြီးကေ ကြည့်ပေးလိုက်ပါ။ ဒေပိုင် ဗီဒီယိုတိက ကိုယ့်အတွက် ဗဟုသုတ ရစေရေပိုင် အကျိုးလည်း ဖြစ်စေပါရေ။ ပြီးကေ ဒေပိုင် ဗဟုသုတ ရစေရေ ဗီဒီယိုရှည်တိကို တခြား မိတ်ဆွေ သူငယ်ချင်း ညီအစ်ကို မောင်နှမတိလည်း သိအောင် နီဗီဒီယိုကို ရှဲပေးကတ်ပါ။ အားလုံး သာလည်စွာပါ။